በስመ አብ ወወልድ ወመንፈስ ቅዱስ አሐዱ አምላክ። መልክዓ ገብረ መንፈስ ቅዱስ በንባብና በዜማ የረጅሙ ማለት ነው። መግቢያ ስምዖን ወአቅሌስያ አጭሩ ላይ የሚገኘው ነው። ስምዖን ወአቅሌስያ ዘነበሩ በንሂታ በኃጢአ ውሉድ በከዩ መጠነ ዓመታት 30 ሥሉስ ቅዱስ ሶበ ነፍኁ በውስተ ከርሣ ተወልደ እምኔሆሙ ቀናኤ አናብስት 60 ከመ አምላኩ ዘይሰሪ አበሳ። ስምዖን ወአቅሌስያ ዘነበሩ በንሂሳ በኃጢአ ውሉድ በከዩ መጠነ ዓመታት 30 ሥሉስ ቅዱስ ሶበ ነፍኁ በውስተ ከርሣ ተወልደ እምኔሆሙ ቀናኤ አናብስት 60 ከመ አምላኩ ዘይሰሪ አበሳ። ይካ። ሰላም ለፅንሰትከ በብስራተ መልአክ ሐዲስ ወለልደትከ ሰላም በወርኃ ታኅሣሥ ገብረ መንፈስ ቅዱስ አበውእ ወርቀ አምኃ ልብ ወከርሥ በእንተ ልደቱ ከመ አብአ ተርሴስ ለቤዛ ኩሉ ዓለም ኢየሱስ ክርስቶስ። ሰላም ለፅንሰትከ በብስራተ መልአክ ሐዲስ ወለልደትከ ሰላም በወርኃ ታኅሣሥ ገብረ መንፈስ ቅዱስ አበውእ ወርቀ አምኃ ልብ ወከርሥ በእንተ ልደቱ ከመ አብአ ተርሴስ ለቤዛ ኩሉ ዓለም ኢየሱስ ክርስቶስ። ሰላም ለተሐፅኖትከ በሐሊበ ክልኤ አጥባታ ለቤተ ክርስቲያን እምከ ለአቅሌስያ ካልእታ ገብረ መንፈስ ቅዱስ ሱቀኒ ለጽድቅከ በመዝራዕታ ለአውድቆትየ ውስተ ግበ ዕሙቅ ፍትወታ እስመ ዓለም በቅድሜየ ተከለት መሥገርታ። ይሄ ያው ከቤተ ክርስቲያን አይባልም፣ ነገር ግን ያው ልበልላችሁ። ሰላም ለተሐፅኖትከ በሐሊበ ክልኤ አጥባታ ለቤተ ክርስቲያን እምከ ለአቅሌስያ ካልእታ ገብረ መንፈስ ቅዱስ ሱቀኒ ለጽድቅከ በመዝራዕታ ለአውድቆትየ ውስተ ግበ ዕሙቅ ፍትወታ እስመ ዓለም በቅድሜየ ተከለት መሥገርታ። ሰላም ለዝክረ ስምከ ዘሆህያቲሁ ቅሩጽ ኀበ ዐምደ ብርሃን ትኩል ወአኮ ዘዕፅ ገብረ መንፈስ ቅዱስ ኃያል ሰዋቄ ትንቱናን እምዳኅፅ ለዝክረ ስምከ ሠናይ ዜና ወድምፅ ትሴብሕ ኢትዮጵያ ወትዜምር ግብፅ። ሰላም ለዝክረ ስምከ ዘሆህያቲሁ ቅሩጽ ኀበ ዐምደ ብርሃን ትኩል ወአኮ ዘዕፅ ገብረ መንፈስ ቅዱስ ኃያል ሰዋቄ ትንቱናን እምዳኅፅ ለዝክረ ስምከ ሠናየ ዜና ወድምፅ ትሴብሕ ኢትዮጵያ ወትዜምር ግብፅ። ሰላም ለሥዕርተ ርእስከ በቅብዐ ሃይማኖት ጥሉል ወለርእስከ ሰላም በመልዕልተ ክሳድ ትኩል ገብረ መንፈስ ቅዱስ አልሆስስ ውስተ እዝንየ ዘይብል ኀበ ምድረ ሳይር ዘአጥረይክዋ በገድል ምስሌየ ይኩን ዘዚአከ ክፍል። ሰላም ለሥዕርተ ርእስከ በቅብዐ ሃይማኖት ጥሉል ወለርእስከ ሰላም በመልዕልተ ክሳድ ትኩል ገብረ መንፈስ ቅዱስ አልሆስስ ውስተ እዝንየ ዘይብል ኀበ ምድረ ሳይር ዘአጥረይክዋ በገድል ምስሌየ ይኩን ዘዚአከ ክፍል። ሰላም ለገጽከ ዘያበርህ ምስብዒተ እምብርሃነ ፀሐይ ዘይኴንን ወዘይመልክ መዓልተ ገብረ መንፈስ ቅዱስ ባዕል እንተ ትዘርኡ ምጽዋተ ምስሌከ እትቀበል መርዓዌ አመ ይመጽእ ሌሊተ እማኅቶትከ ሀበኒ ማኅቶተ። ሰላም ለገጽከ ዘያበርህ ምስብዒተ እምብርሃነ ፀሐይ ዘይኴንን ወዘይመልክ መዓልተ ገብረ መንፈስ ቅዱስ ባዕል እንተ ትዘርኡ ምጽዋተ ምስሌከ እትቀበል መርዓዊ አመ ይመጽእ ሌሊተ እማኅቶትከ። ሲረግፍ ደግሞ እማኅቶትከ ሀበኒ ማኅቶተ። ሰላም ለቀራንብቲከ ሥርግዋነ ሞገስ ወጸጋ ወለአዕይንቲከ ሰላም ዘተብህለ ማኅቶተ ሥጋ ገብረ መንፈስ ቅዱስ ስቡሕ ማእከለ ስቡሓን እንግልጋ ደይ ውስተ ልብየ አእምሮትከ ሕጋ አእምሮትየ እስመ ኮነ ንትጋ። ሰላም ለቀራንብቲከ ሥርግዋነ ሞገስ ወጸጋ ወለአዕይንቲከ ሰላም ዘተብህለ ማኅቶተ ሥጋ ገብረ መንፈስ ቅዱስ ስቡሕ ማእከለ ስቡሓን እንግልጋ ደይ ውስተ ልብየ ለአእምሮትከ ሕጋ አእምሮትየ እስመ ኮነ ንትጋ። ሰላም ለአእዛኒከ እለ ያጸምኣ በቅጽበት ስእለተ ብእሲ ሕዙን ወቃለ ብእሲት ትክዝት ገብረ መንፈስ ቅዱስ ከሃሊ ገባሬ መንክራት ዐበይት እንዘ አንተ ረዳኤ ኵሉ ወጸጋዌ ኵሉ ሀብታት ኅሊናከ በኀቤየ ይጸንዕ ለምንት። ሰላም ለአእዛኒከ እለ ያጸምኣ በቅጽበት ስእለተ ብእሲ ሕዙን ወቃለ ብእሲት ትክዝት ገብረ መንፈስ ቅዱስ ከሃሊ ገባሬ መንክራት ዐበይት እንዘ አንተ ረዳኤ ኵሉ ወጸጋዌ ኵሉ ሀብታት ኅሊናከ በኀቤየ ይጸንዕ ለምንት። ሰላም ለመላትሒከ ለአድኅኖ ብእሲ ኃጥእ እንተ እምኔሁ ተውህበ ፈልፈለ ኅሊና አንብዕ ገብረ መንፈስ ቅዱስ ኃያል ዘልማድከ መዊእ አድኅነኒ በጸሎትከ እምሥግርተ ሰይጣን ኅቡእ ወእምገፋዒ ለብእሲ ግፉዕ። ሰላም ለመላትሒከ ለአድኅኖ ብእሲ ኃጥእ እንተ እምኔሁ ተውህበ ፈልፈለ ኅሊና አንብዕ ገብረ መንፈስ ቅዱስ ኃያል ዘልማድከ መዊእ አድኅነኒ በጸሎትከ እመሥገርተ ሰይጣን ኅቡእ ወእምገፋዒ ለብእሲ ግፉዕ። ሰላም ለአእናፊከ እለ አጼነዋ እምርሑቅ መዓዛ ማርያም ድንግል እንተ ይትበደር እምወርቅ ገብረ መንፈስ ቅዱስ አቡየ ዘህላዌከ ምጡቅ ዴግኖሙ ለአጽራርየ ሰራዊተ ጋኔን ውዱቅ እንዘ በቅድሜከ ይረውጽ መብረቅ። ሰላም ለአእናፊከ እለ አጼነዋ እምርሑቅ መዓዛ ማርያም ድንግል እንተ ይትበደር እምወርቅ ገብረ መንፈስ ቅዱስ አቡየ ዘህላዌከ ምጡቅ ዴግኖሙ ለአጽራርየ ሰራዊተ ጋኔን ውዱቅ እንዘ በቅድሜከ ይረውጽ መብረቅ። ሰላም ለከናፍሪከ ወለአፉከ ሰላም ዐቃቤ ዘሤመ ወማዕጾ ሕግ ዘአቅመ ገብረ መንፈስ ቅዱስ መነኮስ በምግባረ ሠናይ ፍጹም እንበለ መብልዕ ወመስቴ እንዘ ትትጋደል በጾም ነጺራ ትዕግሥተከ አንከረት ገዳም። ሰላም ለከናፍሪከ ወለአፉከ ሰላም ዐቃቤ ዘሤመ ወማዕጾ ሕግ ዘአቅመ ገብረ መንፈስ ቅዱስ መነኮስ በምግባረ ሠናይ ፍጹም እንበለ መብልዕ ወመስቴ እንዘ ትትጋደል በጾም ነጺራ ትዕግሥተከ አንከረት ገዳም። ሰላም ለአስናኒከ በቂዐ ኃጢአት እለ ኢሠርጻ እምሀይከ መብልዕ ምድራዊ እስመ ፍጹመ ተግኅሣ ኦ ጻድቅ ገብረ መንፈስ ቅዱስ ዘንሒሳ ለነፍስየ መፍቀሪትከ እንተ አድወያ አበሳ ኬንያ ቀሲስ አስተዳሉ ፈውሳ። ሰላም ለአስናኒከ በቂዐ ኃጢአት እለ ኢሠርጻ እምሀይከ መብልዕ ምድራዊ እስመ ፍጹመ ተግኅሣ ኦ ጻድቅ ገብረ መንፈስ ቅዱስ ዘንሒሳ ለነፍስየ መፍቀሪትከ እንተ አድወያ አበሳ ኬንያ ቀሲስ አስተዳሉ ፈውሳ። ሰላም ለልሳንከ ጽድቀ ሃይማኖት ዘነበበ ወለቃልከ ሰላም እንተ ያቀልል ጸበ ገብረ መንፈስ ቅዱስ ለከ መንግሥተ ሰማያት ተውህበ እስመ ኮንከ አባ ከመ አርዌ ምድር ጠቢበ ወበይዋሄ ተመሰልከ ርግበ። ሰላም ለልሳንከ ጽድቀ ሃይማኖት ዘነበበ ወለቃልከ ሰላም እንተ ያቀልል ጸበ ገብረ መንፈስ ቅዱስ ለከ መንግሥተ ሰማያት ተውህበ እስመ ኮንከ አባ ከመ አርዌ ምድር ጠቢበ ወበይዋሄ ተመሰልከ ርግበ። ሰላም ለእስትንፋስከ ሱታፌ ማሕየዊ እስትንፋሱ ለልሳነ ዕፍረት ጳውሎስ ፈዋሴ ዱያን በጽንፈ ልብሱ ገብረ ኢየሱስ ክርስቶስ ወገብረ ቅዱስ መንፈሱ ይትወሳሕ በንፍሐትየ ለእስትንፋስከ ጢሱ ከመ ያንጽሐኒ ለዓለም እምርኵሱ። ሰላም ለእስትንፋስከ ሱታፌ ማሕየዊ እስትንፋሱ ለልሳነ ዕፍረት ጳውሎስ ፈዋሴ ዱያን በጽንፈ ልብሱ ገብረ ኢየሱስ ክርስቶስ ወገብረ ቅዱስ መንፈሱ ይትወሳሕ በንፍሐትየ ለእስትንፋስከ ጢሱ ከመ ያንጽሐኒ ለዓለም እምርኵሱ። ሰላም ለጕርዔከ ሕሩመ መብልዕ ዘኮነ ወእስከ ስቴ ማይ መነነ ሶበ ረድኤተከ ርእዩ አድኅኖተከ እሙነ ይቤሉከ ኵሉ ገብረ መንፈስ ቅዱስ አቡነ በኪዳንከ ዐሥራተ ንሥአነ። ሰላም ለጕርዔከ ሕሩመ መብልዕ ዘኮነ ወእስከ ስቴ ማይ መነነ ሶበ ረድኤተከ ርእዩ ወአድኅኖተከ እሙነ ይቤሉከ ኵሉ ገብረ መንፈስ ቅዱስ አቡነ በኪዳንከ ዐሥራተ ንሥአነ። ሰላም ለክሳድከ በሞገሰ አምላክ ሥርግው አኮ በቃማ ንዋየ ዓለም ሕስው ገብረ መንፈስ ቅዱስ ደመና በገጸ ሃይማኖት ህልው ዝናመ ሣህልከ ውስተ ፍና መፍቅድ ፍንው ወሪደ ያፍጥን በነፍስየ በድው። ሰላም ለክሳድከ በሞገሰ አምላክ ሥርግው አኮ በቃማ ንዋየ ዓለም ሕስው ገብረ መንፈስ ቅዱስ ደመና በገጸ ሃይማኖት ህልው ዝናመ ሣህልከ ውስተ ፍና መፍቅድ ፍንው ወሪደ ያፍጥን በነፍስየ በድው። ሰላም ለመትከፍትከ ለተወክፎ ክቡድ ጻማ አርዑተ ቅዱሳን ዘነሥአ እንተ ይእቲ አስኬማ ገብረ መንፈስ ቅዱስ ከመ ንብ ዘንስቲት አካለ ቆማ ጽድቀ ዘነበብከ በንቃወ ሐዲስ ዜማ ያስተፌሥሕ መላእክተ ለፍሬከ ጣዕማ። ሰላም ለመትከፍትከ ለተወክፎ ክቡድ ጻማ አርዑተ ቅዱሳን ዘነሥአ እንተ ይእቲ አስኬማ ገብረ መንፈስ ቅዱስ ከመ ንብ ዘንስቲት አካለ ቆማ ጽድቀ ዘነበብከ በንቃህ ወሐዲስ ዜማ ያስተፌሥሑ መላእክት ለፍሬከ ጣዕማ። ሰላም ለዘባንከ እምጽንዓ ዕርቃን ወቍር፣ እምጽንዓ ዕርቃን ወቍር ዘአብቈለ ጸጕረ በአምሳለ ሣዕር ገብረ መንፈስ ቅዱስ ግሑሥ እምነ ትርሲታ ለምድር ተፈጸመ በላዕሌከ ሥርዓተ ትሕትና ወፍቅር ዘአቡነ አባ ዮሐንስ ሐጺር። ሰላም ለዘባንከ እምጽንዓ ዕርቃን ወቍር ዘአብቈለ ጸጕረ በአምሳለ ሣዕር ገብረ መንፈስ ቅዱስ ግሑሥ እምነ ትርሲታ ለምድር ተፈጸመ በላዕሌከ ሥርዓተ ትሕትና ወፍቅር ዘአቡነ አባ ዮሐንስ ሐጺር። ሰላም ለእንግድዓከ ወለሕፅንከ በዕሪና እንተ ይእቲ ምርፋቀ ጥበብ ወልቡና መስተጋድላን አበው ገብረ መንፈስ ቅዱስ ዐቢየ ምልክና በክነፈ ነፋስ እስመ ሖርከ ፍና፣ በክነፈ ነፋስ እስመ ሖርከ ፍና ወመከየደከ ረሰይከ ደመና። ሰላም ለእንግድዓከ ወለሕፅንከ በዕሪና እንተ ይእቲ ምርፋቀ ጥበብ ወልቡና እመስተጋድላን አበው ገብረ መንፈስ ቅዱስ ዐቢየ ምልክና በክነፈ ነፋስ። ለአቋቋሙ ሲባል ነው እንጂ በክነፈ ነፋስ ነው ንባቡ። በክነፈ ነፋስ እስመ ሖርከ ፍና ወመከየደከ ረሰይከ ደመና። ሰላም ለአእዳዊከ ገብረ መንፈስ ቅዱስ ካህን እለ ገሰሳሁ ለክርስቶስ መሥዋዕተ ፍርቃን ከመ ፍሬ ቅዱስ ቀሲስ ወዘርአ ቡሩክ ዲያቆን መኑ እምከፈለኒ ተመጥዎ ንጹሕ ቍርባን በእደዊከ እንዘ ይብል አሜን። ሰላም ለአእዳዊከ ገብረ መንፈስ ቅዱስ ካህን እለ ገሰሳሁ ለክርስቶስ መሥዋዕተ ፍርቃን ከመ ፍሬ ቅዱስ ቀሲስ ወዘርአ ቡሩክ ዲያቆን መኑ እምከፈለኒ ተመጥዎ ንጹሕ ቍርባን በእደዊከ እንዘ እብል አሜን። ሰላም ለመዝራዕትከ ወለኵርናዕከ ዘውጉ እንዘ ኢይትፈለጡ ምዕረ ኢይትኀደጉ ገብረ መንፈስ ቅዱስ ጠቢብ ለልዑል ዐቃቤ ሕጉ ሐድስ ቤተ ነፍስየ ወበቅድስና ሰርጉ እምአመ ተነሥተ ሕንጻሁ ወምርጉ። ሰላም ለመዝራዕትከ ወለኵርናዕከ ዘውጉ እንዘ ኢይትፈለጡ ምዕረ ወኢይትኀደጉ ገብረ መንፈስ ቅዱስ ጠቢብ ለልዑል ዐቃቤ ሕጉ ሐድስ ቤተ ነፍስየ ወበቅድስና ሰርጉ እምአመ ተነሥተ ሕንጻሁ ወምርጉ። ሰላም እብል ለብፁዓት እመታቲከ ወለእራኅከ ዓዲ እንዘ እሬሲ ተውሳከ ገብረ መንፈስ ቅዱስ ጽባሐ እምእለ መጽኡ ኀቤከ ውስተ ዐጸድከ ለዘተቀነይኩ ሠርከ ውሂበ ዐስብየ አቅድም ኢይሚጥ ኀቤከ። ሰላም እብል ለብፁዓት እመታቲከ ወለእራኅከ ዓዲ እንዘ እሬሲ ተውሳከ ገብረ መንፈስ ቅዱስ ጽባሐ እምእለ መጽኡ ኀቤከ ውስተ ዐጸድከ ለዘተቀነይኩ ሠርከ ውሂበ ዐስብየ አቅድም ኢይሚጥ ኀቤከ። ሰላም ለአጻብዒከ ወለአጽፋሪከ ዘእድ እለ ያበርሃ ለጸሎት አምሳለ ማኅቶት ዘነድ ገብረ መንፈስ ቅዱስ አቡየ ዘርኅራኄከ ፍድፉድ መዝገብየ እመ ዘረውኩ በኀሢሠ ምኑን መፍቅድ አባ ተወከፈኒ ለኅርቱመ ወልድ። ሰላም ለአጻብዒከ ወለአጽፋሪከ ዘእድ እለ ያበርሃ ለጸሎት አምሳለ ማኅቶት ዘነድ ገብረ መንፈስ ቅዱስ አቡየ ዘርኅራኄከ ፍድፉድ መዝገብየ እመ ዘረውኩ ኀሢሠ ምኑን መፍቅድ አባ ተወከፈኒ ለኅርቱመ ወልድ። ሰላም ለገቦከ ዘኢፈቀደ ምዕራፈ ወኢፈተወ መንጸፈ ገብረ መንፈስ ቅዱስ ስምከ ኀበ ዐምደ ብርሃን ተጽሕፈ ምስሌከ ጸሐፍ በህየ ስመ ዚአየ ግዱፈ መላእክተ ሰማይ ኵሎሙ ያንብብዎ ዘልፈ። ሰላም ለገቦከ ዘኢፈቀደ ምዕራፈ ወኢፈተወ መንጸፈ ገብረ መንፈስ ቅዱስ ስምከ ኀበ ዐምደ ብርሃን ተጽሕፈ ምስሌከ ጸሐፍ በህየ ስመ ዚአየ ግዱፈ መላእክተ ሰማይ ኵሎሙ ያንብብዎ ዘልፈ። ሰላም ለከርሥከ ዘተሴሰየ ስብሐተ አኮ ኅብስተ ምድራዊ እንተ ያመጽእ ሀኬተ ገብረ መንፈስ ቅዱስ ኵሎሙ ይንእዱከ ክሡተ ብርሃነ ለዕዉራን ወለሐንካሳን ፍኖተ ወለብሃማን ቃለ ዘኮንኮሙ አንተ። ሰላም ለከርሥከ ዘተሴሰየ ስብሐተ አኮ ኅብስተ ምድራዊ እንተ ያመጽእ ሀኬተ ገብረ መንፈስ ቅዱስ ኵሎሙ ይንእዱከ ክሡተ ብርሃነ ለዕዉራን ወለሐንካሳን ፍኖተ ወለብሃማን ቃለ ዘኮንኮሙ አንተ። ሰላም ለልብከ እምፍኖተ በቀል ዘርሕቀ ብርሃነ ጥበቡ ለክርስቶስ እስመ በኀቤሁ ሠረቀ ገብረ መንፈስ ቅዱስ ኢይኩን ለጸላእትየ ስላቀ መሀረኒ ሕገ ትሕትና ዘይፈሪ ጽድቀ ትዕቢትሰ ሰይጣነ አውደቀ። ሰላም ለልብከ እምፍኖተ በቀል ዘርሕቀ ብርሃነ ጥበቡ ለክርስቶስ እስመ በኀቤሁ ሠረቀ ገብረ መንፈስ ቅዱስ ኢይኩን ለጸላእትየ ስላቀ መሀረኒ ሕገ ትሕትና ዘይፈሪ ጽድቀ ትዕቢትሰ ሰይጣነ አውደቀ። ሰላም ለኵልያቲከ ዘተቀደሳ ወተባረካ እምኵልያተ በግዕ ወጠሊ መሥዋዕተ ቀዳሚት ፋሲካ ለማኅደርነ ዘበምድር ገብረ መንፈስ ቅዱስ ሥርግወ ዋካ አመ ተነሥተ ሕንጻሃ ወአድለቅለቀ መድረካ ሕንጽ ላቲ በሰማይ ታዕካ። ሰላም ለኵልያቲከ ዘተቀደሳ ወተባረካ እምኵልያተ በግዕ ወጠሊ መሥዋዕተ ቀዳሚት ፋሲካ ለማኅደርነ ዘበምድር ገብረ መንፈስ ቅዱስ ሥርግወ ዋካ አመ ተነሥተ ሕንጻሃ ወአድለቅለቀ መድረካ ሕንጽ ላቲ በሰማይ ታዕካ። ሰላም ለሕሊናከ ዘንጹሕ እምነውር ገብረ መንፈስ ቅዱስ ነጋዲ በዓለ ምናናት ዐሥር ኀበ ሤመከ ንሥአኒ ወአትልወኒ በድኅር ለዘተመሰልኩ በአርአያ ሀካይ ገብር ወርቀ እግዚኡ ዘኀብአ በምድር። ሰላም ለሕሊናከ ዘንጹሕ እምነውር ገብረ መንፈስ ቅዱስ ነጋዲ በዓለ ምናናት ዐሥር ኀበ ሤመከ ንሥአኒ ወአትልወኒ በድኅር ለዘተመሰልኩ በአርአያ ሀካይ ገብር ወርቀ እግዚኡ ዘኀብአ በምድር። ሰላም ለአማዑቲከ ወለንዋይከ ዘውስጥ ከመ ንዋየ ዝ ዓለም ዘኢይትረከብ በሤጥ ገብረ መንፈስ ቅዱስ መዓዛ ወዕፍረተ ገዳም ስዑጥ በቅድመ ጼናከ ዘበአንፈ ኵሉ ስውጥ ከንቱ ሰሊጥ ወምኑን ቁስጥ። ሰላም ለአማዑቲከ ወለንዋይከ ዘውስጥ ከመ ንዋየ ዘለዓለም ዘኢይትረከብ በሤጥ። ገብረ መንፈስ ቅዱስ መዓዛ ወዕፍረተ ገዳም ጽዑት በቅድመ ጼናከ ዘበአንፈ ኵሉ ስውጥ ከንቱ ሰሊጥ ወምኑን ቍስጥ። ሰላም ለሕንብርትከ ውስተ ሰሌዳ ከርሥ ዘተሥዕለ ዘርእስ ወዘእግር እንዘ ኢያእምር ማእከለ ገብረ መንፈስ ቅዱስ ኀቤከ እለ አጥብዑ ስኢለ ነዳያነ ምድር ይረክቡ ብዕለ ወርኁባን ይጸግቡ እክለ። ሰላም ለሕንብርትከ ውስተ ሰሌዳ ከርሥ ዘተሥዕለ ዘርእስ ወዘእግር እንዘ ኢያእምር ማእከለ ገብረ መንፈስ ቅዱስ ኀቤከ እለ አጥብዑ ስኢለ ነዳያነ ምድር ይረክቡ ብዕለ ወርኁባን ይጸግቡ እክለ። ሰላም ለሐቌከ ዘኢቀነተ አዲመ እንበለ ሠቀ ጸጕር ገዚፍ ወሐብለ መከራ ማሕምመ ገብረ መንፈስ ቅዱስ መምህር ዘታስተበቍዕ ሰላመ መሐረኒ አባ ወጸግወኒ ሰላመ ሠናየ ገጸ ወቃለ ጥዑመ። ሰላም ለሐቌከ ዘኢቀነተ አዲመ እንበለ ሠቀ ጸጕር ገዚፍ ወሐብለ መከራ ማሕምመ ገብረ መንፈስ ቅዱስ መምህር ዘታስተበቍዕ ሰላመ መሐረኒ አባ ወጸግወኒ ዳግመ ሠናየ ገጸ ወቃለ ጥዑመ። ሰላም ለአቍያጺከ ለመቅደሰ ነፍስከ አዕማዳ ወለአብራኪከ ሰላም እለ ሰጊደ ለመዳ ገብረ መንፈስ ቅዱስ አቡየ በእንተ ማርያም ወበእንተ ወልዳ አመ ዕለተ ቅሥት ወሰዓተ ግሩም ፍዳ ነፍሰ ዚአየ ተቤዘው እምዕዳ። ሰላም ለአቍያጺከ ለመቅደሰ ነፍስከ አዕማዳ ወለአብራኪከ ሰላም እለ ሰጊደ ለመዳ ገብረ መንፈስ ቅዱስ አቡየ በእንተ ማርያም ወበእንተ ወልዳ አመ ዕለተ ቅሥት ወሰዓተ ግሩም ፍዳ ነፍሰ ዚአየ ተቤዘው እምዕዳ። ሰላም ለአእጋሪከ ዘኢሖራ ፍናዊሃ ለዛቲ ዓለም ዘእበድ ጥበባቲሃ ለኢትዮጵያ ምድርነ ገብረ መንፈስ ቅዱስ ሐዋርያሃ ውስተ ኵሉ ደወላ ዜና ነገርከ በዝኀ እስከ ጽንፋ ነቢብከ በጽሐ። ሰላም ለአእጋሪከ ዘኢሖራ ፍናዊሃ ለዛቲ ዓለም ዘእበድ ጥበባቲሃ ለኢትዮጵያ ምድርነ ገብረ መንፈስ ቅዱስ ሐዋርያሃ ውስተ ኵሉ ደወላ ዜና ነገርከ በዝኀ ወእስከ ጽንፋ ነቢብከ በጽሐ። ሰላም ለሰኰናከ ቀሪበ ዘኢክህሎ ስነነ ዲያብሎስ አርዌ ለሰኰና አዳም እንተ አቍሰሎ ገብረ መንፈስ ቅዱስ ተሀሉ ክርስቶስ መንገለ ሀሎ ወፃእከ እምትዕይንት እንዘ ትጸውር መስቀሎ ተዘኪረከ ለጳውሎስ ቃሎ። ሰላም ለሰኰናከ ቀሪበ ዘኢክህሎ ስነነ ዲያብሎስ አርዌ ለሰኰና አዳም እንተ አቍሰሎ ገብረ መንፈስ ቅዱስ ተሀሉ ክርስቶስ መንገለ ሀሎ ወፃእከ እምትዕይንት እንዘ ትጸውር መስቀሎ ተዘኪረከ ለጳውሎስ ቃሎ። ሰላም ለመከየድከ ህየንተ አሣእን ዘገብራ ሰረገላ ጸሎት ኅብእት ዘኢያስተርኢ ገጸ አሰራ ገብረ መንፈስ ቅዱስ በሎሙ ለሰማያውያን ሐራ ያንብቡ ሊተ ዘጸሐፍኩ መጽሐፈ ማሕሌት ነከራ ለማርያም ምእመን ገብራ። ሰላም ለመከየድከ ህየንተ አሣእን ዘገብራ ሰረገላ ጸሎት ኅብእት ዘኢያስተርኢ ገጸ አሰራ ገብረ መንፈስ ቅዱስ በሎሙ ለሰማያውያን ሐራ ያንብቡ ሊተ ዘጸሐፍኩ መጽሐፈ ማሕሌት ነከራ ለማርያም ምእመን ገብራ። ሰላም ለአጻብዒከ ወለአጽፋሪከ 10፣ ዘመንገለ የማን ኀምስቱ ወመንገለ ጸጋም አምስቱ፣ ገብረ መንፈስ ቅዱስ አቡየ እስከ እትመየጥ ለአሥምሮቱ፣ ሰአሎ ለአምላክከ ኢይንሥአኒ በከንቱ፣ እስመ ተዓጋሢ ውእቱ ወብዙኅ ምሕረቱ። ሰላም ለአጻብዒከ ወለአጽፋሪከ 10፣ ዘመንገለ የማን ኀምስቱ ወመንገለ ጸጋም ኀምስቱ፣ ገብረ መንፈስ ቅዱስ አቡየ እስከ እትመየጥ ለአሥምሮቱ፣ ሰአሎ ለአምላክከ ኢይንሥአኒ በከንቱ፣ እስመ ተዓጋሢ ውእቱ ወብዙኅ ምሕረቱ። ሰላም ለቆምከ ዘእንበለ ያብጽሕ ዐቅሞ፣ ለዘመደ ብርሃን አቡከ ከመ ቆመ መልአክ እንተ ገረሞ፣ ገብረ መንፈስ ቅዱስ ኅብአኒ አመ ሰዓ በቀል ወተቀይሞ፣ ቅድመ ገጸ ክርስቶስ ፈጣሪ ሶበ ያዜክር ቀዊሞ፣ ሰማዕት ደሞ ወጻድቅ ጾሞ። ሰላም ለቆምከ ዘእንበለ ያብጽሕ ዐቅሞ፣ ለዘመደ ብርሃን አቡከ ከመ ቆመ መልአክ እንተ ገረሞ፣ ገብረ መንፈስ ቅዱስ ኅብአኒ አመ ሰዓ በቀል ወተቀይሞ፣ ቅድመ ገጸ ክርስቶስ ፈጣሪ ሶበ ያዜክር ቀዊሞ፣ ሰማዕት ደሞ ወጻድቅ ጾሞ። ሰላም ለመልክእከ ሞገሰ ስኑ ዘአዋከየ፣ ሞገሰ ጽጌሁ ዘአዋከየ፣ እስመ ተቀብአ ወነሥአ እምጰራቅሊጦስ ላህየ፣ ገብረ መንፈስ ቅዱስ ምድራዊ እንተ ትኴንን ሰማየ፣ ስብሐቲከ በእንተ ዝንቱ ይነግር አፉየ ወእገኒ ለከ በኵሉ ልብየ። ሰላም ለመልክእከ ሞገሰ ስኑ፣ ሞገሰ ጽጌሁ ዘአዋከየ፣ እስመ ተቀብአ ወነሥአ እምጰራቅሊጦስ ላህየ፣ ገብረ መንፈስ ቅዱስ ምድራዊ እንተ ትኴንን ሰማየ፣ ስብሐቲከ በእንተ ዝንቱ ይነግር አፉየ ወእገኒ ለከ በኵሉ ልብየ። ሰላም ለፀአተ ነፍስከ እንተ ረሰየ ህላዌ፣ ኀበ ኢይሰማዕ ቦቱ ዜና ሞት ወዝክረ ደዌ፣ ገብረ መንፈስ ቅዱስ ሊቆሙ ለገዳማውያን ሰርዌ፣ ወረዱ ጊዜ ሞትከ ዕጹፋነ ጽዱል ሥርጋዌ፣ ከመ ይትቀበሉ ኪያከ መርዓዌ። ሰላም ለፀአተ ነፍስከ እንተ ረሰየ ህላዌ፣ ኀበ ኢይሰማዕ ቦቱ ዜና ሞት ወዝክረ ደዌ፣ ገብረ መንፈስ ቅዱስ ሊቆሙ ለገዳማውያን ሰርዌ፣ ወረዱ ጊዜ ሞትከ ዕጹፋነ ጽዱል ሥርጋዌ፣ ከመ ይትቀበሉ ኪያከ መርዓዌ። ሰላም ለበድነ ሥጋከ ብርሃነ ፀሐይ ዘዐገቶ፣ እለ ያዕቆብ ወዮሴፍ እስከ ነፈሩ ቀሪቦቶ፣ ገብረ መንፈስ ቅዱስ ባዕል ለበለጸጋከ ዘያሰትቶ፣ ኃያል ብእሲ ይንሣእ ሢመቶ፣ ወበዓለ ዕዳ ይበርብር ንዋዮ ወቤቶ። ሰላም ለበድነ ሥጋከ ብርሃነ ፀሐይ ዘዐገቶ፣ እለ ያዕቆብ ወዮሴፍ እስከ ነፈሩ ቀሪቦቶ፣ ገብረ መንፈስ ቅዱስ ባዕል ለበለጸጋከ ዘያሰትቶ፣ ኃያል ብእሲ ይንሣእ ሢመቶ፣ ባለ ዕዳ ይበርብር ንዋዮ ወቤቶ። ሰላም ለግንዘተ ሥጋከ ስብሐት ይደሉ ሎቱ፣ መጽሐፈ ገድልከሰ ኢይነግር ዜና ኩነቱ፣ ገብረ መንፈስ ቅዱስ ሊተ ይመስለኒ ባሕቱ፣ ግንዘተ ሥጋከ በእደ መላእክት ውእቱ እንዳኢ፣ እግዚአብሔር የአምር ባሕቲቱ። ሰላም ለግንዘተ ሥጋከ ስብሐት ይደሉ ሎቱ፣ መጽሐፈ ገድልከሰ ኢይነግር ዜና ኩነቱ፣ ገብረ መንፈስ ቅዱስ ሊተ ይመስለኒ ባሕቱ፣ ግንዘተ ሥጋከ በእደ መላእክት ውእቱ እንዳኢ፣ እግዚአብሔር የአምር ባሕቲቱ። ሰላም ለመቃብሪከ ዘኢተከሥተ ለባዕድ፣ ከመ መቃብሩ ለሙሴ ወልደ ዮካብድ፣ ዜና መቃብሪከሰ ገብረ መንፈስ ቅዱስ ኢየሱስ እማድ። ቦ ዘይቤ በኢየሩሳሌም ዐጸድ ወቦ ዘይቤ ሀለወ በከብድ። ሰላም ለመቃብሪከ ዘኢተከሥተ ለባዕድ ከመ መቃብሩ ለሙሴ ወልደ ዮካብድ። ዜና መቃብሪከሰ ገብረ መንፈስ ቅዱስ ጸማድ። ቦ ዘይቤ በኢየሩሳሌም ዐጸድ ወቦ ዘይቤ ሀለወ በከብድ። ዘብረት ዝውእቱ ጊዜ ባርኮት ወጊዜ ተወክፎት ናሁ እስመ ፈጸምኩ ነቢበ ድርሳነ መልክእከ በበጾታሁ ገብረ መንፈስ ቅዱስ በለኒ እመ ተሰወረኒ እምቃላቲሁ አልቦ ሕጹጽ እምኔሁ ወኢውሱክ ዲቤሁ ሠናይ ውእቱ ኵለንታሁ። ይቆየን።